ଜୟ ଜଗନ୍ନାଥ ଆଜ୍ଞାମାନେ। ଆପଣମାନେ ଯଦି ଗୁଟେ ଚାଷିଆନ୍ PM କିଷାନ ଯୋଜନାରେ ଆପଣମାନେ ଯଦି ନୂଆ କରି ଆପ୍ଲାଏ କରିଛନ୍, ତ ଆପଣମାନଙ୍କର୍ ନାଁର ଲିଷ୍ଟ ଆସିଛେ କି ନାଇଁନ, ସେଟା ଆପଣମାନେ କେନ୍ତା କରି ଚେକ୍ କରିପାରବେ, ପୁରା ଷ୍ଟେପ୍ ବାଇ ଷ୍ଟେପ୍ କରି କରି ବତାମି। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଲାଷ୍ଟ ତକ୍ ଦେଖଲେ ଆପଣମାନେ ଜାନିପାରବେ କି PM କିଷାନ ଯୋଜନାରେ ଆପଣମାନେ ନୂଆ କରି ଆପ୍ଲାଏ କରିଥିଲେ ତ ଆପଣମାନଙ୍କର୍ ନାଁ ଅଛେ କି ନାଇଁନ ଯେ। ତ ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କର୍ମା। ସେଥିର୍ଲାଗି ଆପଣମାନେ ଯେକୌଣସି ଗୁଟେ ଆପଣମାନଙ୍କୁ କ୍ରୋମ୍ ବ୍ରାଉଜର୍କେ ଯିବାର୍କେ ପଡ଼ବା। କ୍ରୋମ୍ ବ୍ରାଉଜର୍କେ ଗଲା ପରେ ଆପଣମାନେ ଇନୁ PM କିଷାନ ସର୍ଚ୍ଚ କରବେ, PM କିଷାନ ଯୋଜନା ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଏନ୍ତା ଇଣ୍ଟରଫେସ୍ଟେ ଆସ୍ବା। ଇନ୍କେ ଆସ୍ଲା ପରେ ଇନୁ ଦେଖୁନ୍, PM କିଷାନ ସମ୍ମାନ ନିଧି ଯୋଜନାର ଯେନ୍ ୱେବସାଇଟ୍ଟା ଆସ୍ବା, ସେନ୍କେ ଆପଣମାନଙ୍କୁ କ୍ଲିକ୍ କରବାର୍ ଅଛେ। କ୍ଲିକ୍ କଲା ପରେ ଆପଣମାନଙ୍କୁ ଏନ୍ତା ଇଣ୍ଟରଫେସ୍ ଦେଖବାର୍କେ ମିଲିଯିବା। ଏନ୍ତା ଇଣ୍ଟରଫେସ୍ ଦେଖଲା ପରେ ଆପଣମାନଙ୍କୁ ଯେନ୍ଟାକି ତଲ୍କେ ଟିକେ ସ୍କ୍ରୋଲ୍ କରବାର୍ ଅଛେ, ତଲ୍କେ ଟିକେ ସ୍କ୍ରୋଲ୍ କରବେ, ମନେକରି ଟିକେ ସ୍କ୍ରୋଲ୍ କରବେ। ସ୍କ୍ରୋଲ୍ କଲା ପରେ ଇନୁ ଦେଖୁନ୍, ଲାଷ୍ଟରେ ଗୁଟେ ଅପସନ୍ ଅଛେ ବେନିଫିସିଆରୀ ଲିଷ୍ଟ ବୋଲି, ସେନ୍କେ ଆପଣମାନଙ୍କୁ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣମାନଙ୍କୁ ଯେନ୍ଟାକି ଏନ୍ତା ଅପସନ୍ଟେ ଦେଖବାର୍କେ ମିଲିଯିବା। ଇନୁ ସବୁଥିରୁ ପହେଲା ଆପଣମାନଙ୍କର ଯେନ୍ଟାକି ଷ୍ଟେଟ୍, ଆପଣମାନଙ୍କର ଷ୍ଟେଟ୍ ଯେନ୍ଟା ସେଟା ଦେଇନେବେ। ଆମର୍ ଷ୍ଟେଟ୍ ହଉଛେ ଓଡ଼ିଶା, ତ ଇନୁ ଆମେ ଓଡ଼ିଶା ଦେଇନେମା। ମୁଇଁ ଯେନ୍ଟାକି ଓଡ଼ିଶା ଦେଇନଉଛେଁ। ଓଡ଼ିଶା ଦେଇ ସାରିଲା ପରେ ଆମର୍ ଡିଷ୍ଟ୍ରିକ୍ଟ ଯେନ୍ଟା ସେଟାକେ ଦେଇନେବେ। ଆପଣମାନଙ୍କର ଯେନ୍ ବି ଡିଷ୍ଟ୍ରିକ୍ଟ ଏ, ସେ ଡିଷ୍ଟ୍ରିକ୍ଟକେ ଦେଇନେବେ। ଡିଷ୍ଟ୍ରିକ୍ଟ ଦେଇ ସାରିଲା ପରେ ଆପଣମାନଙ୍କର ସବ୍ ଡିଷ୍ଟ୍ରିକ୍ଟ ଯେନ୍ଟା ସେଟାକେ ଦେଇନେବେ। ମୁଇଁ ମୋର୍ ସବ୍ ଡିଷ୍ଟ୍ରିକ୍ଟ ଦେଇନଉଛେଁ। ତାରପରେ ଆପଣମାନଙ୍କର ବ୍ଲକ୍ ଯେନ୍ଟା ସେଟାକେ ଦେଇନେବେ। ବ୍ଲକ୍ ଦେଇ ସାରିଲା ପରେ ଇନୁ ଆପଣମାନଙ୍କୁ ଗାଁ ଚୁଜ୍ କରବାର୍କେ ପଡ଼ବା। ଇନୁ ଆପଣମାନଙ୍କର ଯେନ୍ ବି ଗାଁ ଅଛେ, ଇନୁ ଭିଲେଜ୍ ଅଛେ, ସେଟାକେ ଆପଣମାନେ ଗୁଟେ ଗୁଟେ କରି ଦେଖବେ। ଭିଲେଜ୍ ଟିକେ ଖୋଜବାର୍କେ ପଡ଼ବା। ଇନୁ ଯେତେ ବି ବ୍ଲକ୍ର ସବୁ ଭିଲେଜ୍ ପଲେଇ ଆସ୍ବା, ତ ଇନୁ ଗୁଟେ ଗୁଟେ କରି ଚେକ୍ କରବେ। ତାରପରେ ଆପଣମାନଙ୍କର ଭିଲେଜ୍ ଦେଇନେବେ। ଭିଲେଜ୍ ଦେଇ ସାରିଲା ପରେ ଇନୁ ଗେଟ୍ ରିପୋର୍ଟ ଉପରେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଇନୁ ଆପଣମାନଙ୍କୁ ଏନ୍ତା ଅପସନ୍ ଆସ୍ବା। ଇନୁ ଦେଖୁନ୍, ସେଲ୍ ନମ୍ବର, ତାରପରେ ଫାର୍ମରର ନାଁ, ତାରପରେ ଜେଣ୍ଡର ଆସ୍ବା। ଇନୁ ଆପଣମାନଙ୍କର ନାଁ ଗୁଟେ ଗୁଟେ କରି ଇନୁ ଆପଣମାନଙ୍କୁ ଖୋଜବାର୍କେ ପଡ଼ବା। ଏନ୍ତା ଦେଖବେ ଲିଷ୍ଟ। ଲିଷ୍ଟ ଦେଖି ସାରିଲା ପରେ ଇନୁ ଯେତେଟା ବି ନାଁ ଅଛେ, ଇନୁ ଆପଣମାନେ ଡାଇରେକ୍ଟ ଲାଷ୍ଟ ଆଡ଼େ ଯଦି ଆପ୍ଲାଏ କରିଛନ୍ ବେଲେ ଲାଷ୍ଟ ଆଡ଼େ ପଲେଇ ଯିବେ। ଲାଷ୍ଟ ଆଡ଼େ ଗଲା ପରେ ଇନୁ ଆପଣମାନେ ଚେକ୍ କରବେ କି ଆପଣମାନେ ଯଦି ନୂଆ କରି ଆପ୍ଲାଏ କରିଛନ୍ ତ ଆପଣମାନଙ୍କର ଲିଷ୍ଟ ଆସିଛେ କି ନାଇଁନ ଯେ, ଏନ୍ତା କରି ଆପଣମାନେ ଚେକ୍ କରିପାରବେ। ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ କରିଦଉନ୍। ଚ୍ୟାନେଲ୍କେ ପହେଲା କରି ଆସିଛନ୍ ବେଲେ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରି କରି ରଖୁନ୍।